እት ረዩም ወቅሩብ ነገኩም ተለፍዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እቀድምልኩም። አክባር ለቀርብ እግልኩም መሐመድ ጅማ መሐመድ ዑመር አና። ከሰልፍ ለዐባይ አርእሱ። ውዛረት ዓፍየት እብ ሰበት ገሽለት ቫይረስ ኮሮና ሸርሕ አፍገረት። እግል አንፋር መርከዝ ተእሂል ክድመት ወጠን ዲብ ቃኑን ወዓፍየት ሐድ መሓደረት ሄበት። ስካን እዳረት ደዋዬሕ ቡሬ ምዴርየት ገልዐሎ መዋሰላት ሓላት ረክበው። ስልሓም ሐሽመት ማሊ ዴሽ ካርጅ እንዴ ኢፈግር ህድግ ክምሰል ኢወዱ አከደው። አሜሪካ ዲብ ዒራቅ ሐዲስ ንዛም ሕገ ሰዋሪክ እግል ትውተድ ክምሰል ተሐበረት። ጀነራል ከሊፋ ሐፍተር ዲብ በዐድ ክሉቅ ለህላ ነዓር እግል ልትሀወን ክምሰል ከድም ሸርሐ። ሐብሬ ምን ውዛረት ዓፍየት። ገሽለት ቫይረስ ኮሮና ኮቪድ 19 ምን ለአነብስ ሰለስ ወሬሕ ሕሉፍ ህላ። እብ ሻፍገት ገበይ ዐደዮብ ዲብ ኩሉ ክፋላት ዐለም እንዴ ትመደደ ዝያድ 100,000 ነፈር ለሐመ ዲብ ህለው፣ ሐድ 4000 ነፈር ህዬ እበ ሕማም ሞተው። ዲብ ኤሪትርያ አስክ እለ እበ ሕማም ለትጸበጠ ምንመ ይሀለ፣ እብ ጀው፣ እብ በር ወበሐር ምስል ለትፈናተ እሊ ሕማም ለትረአ ዲበን ድወል ሰበት ንትራከብ፣ ቫይረስ ኮሮና ዲብ ዐድነ እግል ኢልኢጤ እግል ንዳፍዕ ምኑ ወእግል ኩለ ሓላት ዱሉያም እግል ንግባእ ሓድረት ሓለት ለትጠልቦ ጋር ቱ። ውዛረት ዓፍየት እግል እሊ ዲብ ወግም እንዴ አቴት እሊ ለተለ ሐብሬ አቅርብት ህሌት። ሐቴ፣ እምር ሸዐብ እብ ቫይረስ ኮሮና ኮቪድ 19 እግል ልትወቀል፣ ትሉሉይ ሐብሬ ወሳይል እዕላም እግል ልግባእ ክምሰልቱ ዲብ ሸሬሕ፣ ሸዐብ እግለ ቀርብ ሐብሬ እግል ልታቤዕ ጠልብ ምኑ። ክልኤ፣ ክሎም ምን ወአስክ ኤረትርያ እግል ልሳፍሮ በርናምጅ ለአፍገረው ኤረትርይን ልግበኦ ወውላድ ካርጅ፣ እግል እለ ሓድረት ሓለት ዲብ ወግም እንዴ አተው፣ ወእግል ደሐን ዓፍየቶም ወደሐን ሸዐብ ወወጠን ሰፈርያቶም እግል ለአብጥሮ ትፋኔት። ሰለስ፣ ውዛረት ዓፍየት ትሉሉይ መታብዐት ዲብ ወዴ፣ ሻፍገት መትመዳድ ወብዕድ አሻይር ናይ እሊ ሕማም ለለርኡ እብ ጌመሞት፣ ምስሉ ለገይስ ለልታበዕ እቡ ገበይ ወሐብሬታት እግል ለሀብ ቱ። ምን ድወል ቻይና፣ ጥልያን፣ ግብለት ኮርያ ወኤራን እብ ዱቅሪ አውመ እብ ትራንዚት አስክ ኤረትርያ እግል ልእተው ጠለቦም ለአቅረበው ሙሳፍሪን፣ ዲብ ከሌብ ዓፍየት በህለት ከርዶን ዓፍየት እግል ልእተው ክምሰልቱ ነአትአምር። ዐውቴ እግል ገቢል፣ ውዛረት ዓፍየት፣ 11 ማርስ 2020። እግል አንፋር መርከዝ ተእሂል ክድመት ወጠን ዲብ ቃኑን ወዓፍየት ለረከዘ መሓደራት ምን ዮም 6 እስክ ዮም 8 ማርስ ዲብ ሳወ ተሀይበ። ለተእሂል ዲብ ዓም ጽበጥ ቃኑን ጀራይም፣ ተዕሊም ጅንስ ወመሳዋት፣ ዳፍዖት ለልዐዴ ሕማማት፣ ዶር ሸባባት ዲብ ወጠንያይ ንዳል፣ ተእሲር እዕላም ወብዕድ አርእስ እቱ ለረከዘ ዐለ። ታሪክ ኤሪትርያ ታሪክ አግማም ቱ ለቤለ ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን፣ አመነት ብናእ ፋዝዕ ወድቁብ ምጅተማዕ ዲብ አደቀቦት ምጅተማዕ ወመትነዛም ለመልክ ዕልም ባቅዕ ለተዐንደቀ ሻብ እቱ ክምሰል ለአተርግዝ ዲብ ሸሬሕ፣ መሻረከት ወዶር አጅህዘት ሕኩመት፣ ጀብሀት ወምጅተማዕ ዲብ ቅድየት ሸባብ ለለአደምዕ እግል ትግባእ ጅህድ ሕበር ምህም ክምሰል ቱ ሸርሐ። እምበል በቃዓት ወለሳዌት መሻረከት አዋልድ አንሳት ዲብ ኩሉ ደረጃት ተዕሊም ወመጃላት ሽቁል እግል ወቀሎት፣ ተእሂል እግል ልንሰአ ወሰዳይት እግል ትግበእ እግለን፣ መሰል ሰኔት ላተን አዋልድ አንሳት እንዴ ትፈረገየ ህዬ፣ ምስጢር ዐውቴሀን እግል ብዕዳት ለልሓክየ እቡ ቴልል ዝያድ እግል ልትከደም እሉ ክምሰል ወጅብ ተውዴሕ ተሀየበ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግዴ ዲብ አስመዐ ከሊመት፣ ዲብ ክል መጃላት ለልትሀየብ ተእሂል ወመሓደራት ለዐለት መቅደረት እንዴ ትረሸደት፣ መጋድዕ እግል አርአዮት ሴድያይ ክምሰልቱ ዲብ ሸሬሕ፣ እንዴ አመርከ አዚም እንዴ ኢገብእ እግል ትሽቄ እቡ ወዲብ ብዕዳም እግል ተዐድየ ወጅብ ዲብ ልብል እግል በክት ተእሂል ለኢረክበው አንፋር ሕድ ለሸባብካት እግል ልትከለቅ እግሎም አትፋቀደ። ስካን እዳረት ደዋዬሕ ቡያ፣ ምዴርየት ገልዐሎ፣ ሸሪከት መዋሰላት ሐላት ዲብ ጽርግያ ፎሮ ቡያ ከደማት አንበቶታ ለዐለት እግሎም ምሽክለት መዋሰላት ክምሰል ቀለት ሸርሐው። ቀደም እለ ምን ወአስክ ቡያ ወፎሮ እብ ነኣይሽ መካይን ብሕተ አስክ 100 ናቅፋ እግል ነፈር ዲብ ደፍዖ ሳፍሮ ክምሰል ዐለው እሊ ህዬ፣ ዲብ አምዕላይ ወራታቶም ለዐንቅፎም ክምሰል ዐለ እንዴ ፈቅደው፣ ዲብ እሊ ወቀት እሊ ላኪን እብ 30 ናቅፋ ንዙም ወራቴዕ ከደማት ረክቦ ክምሰል ሀለው አፍሀመው። ለረአዮም ለሀበው ስካን እንዴ አትለው፣ አህምየት ከደማት እንዴ ፈሀመው፣ አተላለዮቱ እግል ትትአከድ ምኖም ለትጠለብ እግል ለአትምሞ ድውሉያም ክምሰልቶም አከደው። መስኡል መሕበር መትበርዐት ደም እምራድ ኖስ አቅሊም ግብለት በሐር ቀያሕ አሰይድ ዑስማን ዐብደልቃድር፣ ዲብ አቅሊም ለከድመ ሸቃላ ስስ መአሰሰት ፈሀሞም እንዴ ወቀለው፣ ቅያስ መትበርዖት ደም እግል ወቀሎት ለአሰዴ መሓደረት ሀበ። ተሐት 350 ሸቃላይ ሚነት ዐሰብ፣ ውሕደት ፖሊስ ወአምን ኢሚግሬሽን፣ ክምሰልሁመ እዳረት አቅሊም ለሻረከው እተ መሓደረት አሰይድ ዑስማን፣ መታብዐት ደም፣ መትበርዖት ደም ዲብ መንጎፈ አርዌሕ ተረት ዛይደት ለቡ ውዳይ ስን ክምሰልቱ ዲብ ሸሬሕ ለመሓደረት ዲብ ክል መአሰሳት እግል ትተላሌ ትፋነ። ፈሬዕ መሕበር ወጠን መትበርዖት ደም እብ ምራድ ኖስ ዲብ አቅሊም ግብለት በሐር ቀያሕ አስክ እለ 120 አንፋር ሀለው እግሉ። ስካን እዳረት ደዋዬሕ አግራዕ ምዴርየት ናቅፋ ምስል አንፋር ቅዋት ድፋዕ እብ መትዓዋን ለቀጥረት ቀጥረት ዲብ ፍዕል እግል አውዐሎት እተይ እግል ዓበዮት ለአመማ ፋይሕ ወራታት ሕፍዘት ማይ ወትርበት ወዱ ህለው። ከረም እንዴ ኢተአቴ ገቢል ሀላ ከደማት አሸርዓት እብ ለዐቤ ለደብአ ገበይ ውሒዝ እንዴ አንደፎት፣ ተክምስሌማ ዐጉምት አሳነዮት ወብዕድ ለከምክም ወራታት ቱ። ለስካን እግል ኤሪና ዲብ ሀበወ ሐብሬ፣ እብ ተንዚም ክድመት ዐውቴ ወፋኢደት ክምሰል ቡ እንዴ አምነው፣ ዝያድ 95 ሄክታር መስኖ ለሰተ ጀራዲን እንዴ አዳለው፣ እተይ ሰኒ እግል ልርከቦ እብ መሰባል ከድሞ ክምሰል ሀለው ሸርሐው። ሓይሳም ወሓይሳት መታብላትና ለእግሉ ትታበዕ ለዐልኩም አክባር ዐድ ቱ። ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እት ማሌ ለልትሐረኮ ስልሓም ሐሽምት እርሃብ ዲብ በዐድ ፍሩር ለሀላ ዴሽ ካርጅ እንዴ ኢፈግር ምስል ሕኩመት ናይለ ዐድ ህድግ ክምሰል ኢወደ ሐበረው። ስልሓም እሊ ሸርሖ ለለው ሕኩመት ማሊ ዲብ ምውዳቅ ጸሓይ አፍሪቅያ እብ ዓመት ማሊ፣ ቦርኪናፋሶ ወኒጀር ህዬ እብ ፍንቱይ ክልቅት ለህሌት ፈርሀት እግል ትትሀወን ምስለ ስልሓም ህድግ እግል ልግባእ ክምሰል ኢቀድር ሐቆለ ሐበረት ቱ። ሕኩመት ማሊ ለስልሓም ሐሽምት እግል ለቀደመው ሊካ እበ ከስስ እስክ እለ በሊስ ሃይበት ይህሌት። ምናተ ሰብ ሰልጠት ማሊ ዲብ ዐዶም ዕስኩራን ለህለው ዴሽ ፈረንሳ ዲብ በዐድ እግል ለጽንሖ እብ ትሉሉይ ትትላከ ሰበት ጸንሐት፣ እሊ እብ ስልሓም ቃርብ ለሀላ ጠለብ አሆታይ በሊስ እግል ልርከብ ለሀለ በክት ጨቢብ ክምሰል ቱ ልትሀደግ። እት አቅሊም ምውዳቅ ጸሓይ አፍሪቅያ ሐድ 5000 ዐስከሪ ፋረት ለህሌት ፈረንሳ እብ ተረታ ለዕልብ እግል ትወስኮ ክምሰልታመ ተሐብር። ምን ሰነት 2012 ዲበ መንጠቀት እብ ዓመት ማሊ ወድዋረ ህዬ እብ ፍንቱይ ክልቅት ለህሌት ሓለት ኢመስኩበት አላፍ አንፋር ክምሰል ቀትለው ወሚልዮናት ክምሰል ተሓከረው ወለጅአው ተቃሪር ለአፍህሞ። አሜሪካ ዲብ ዕራቅ ሐዲስ ንዛም ሕገ ሰዋሪክ እግል ትውተድ ክምሰል ተሐበረት። እሊ አስለ ሐዲስ አግደ ምን ኤራን እግል ልምጸአ ለቀድር ህጁማት እግል ዳፍዖት ለአመመ ክምሰልቱ ቃእድ ዴሽ አሜሪካ ሸርሐ ለው። እተ ሐልፈ ወቅት ቅሩብ እግል ቃእድ ሰውረት ኢራን ጀነራል ቃስም ሱሌማኒ ለቀትለት አሜሪካ፣ ኢራን መርባት እግል ተአቅስን ምስዳር እብ ድግማን እግል ትንሰእ ክምሰል ቀድር ማቱ ሸርሕ ጸንሐት። ኢራን ረድ ፍዕል ናይለ ገአ ቀትል እት ዕራቅ እግል ለልትረከብ መራከዝ ዐሳክር አሜሪካ ህጁማት ክምሰል ወዴት ዲቡመ ልትዘከር። ሐቆ መትቀታል ጀነራል ቃስም ሱሌማኒ መስኩበት ምግባይ ምፍጋር ጸሓይ እብ ዓመት ዕራቅ ወኢራን ህዬ እብ ፍንቱይ ክምሰል ደቀበት መተቅብለት ናይለ ድዋር ለአፍህሞ። እምበል እለ ሐቆ እለ ተጠውራት ዐስከርየት ዲብ ፍንጌ ኢራን ወአሜሪካ ለዐለ መትሐባራር ክምሰል ኬለማመ ልትአመር። እግል ሐሽም መዓረደት ሊብያ መሬሕ ለሀለ ጀነራል ከሊፋ ሐፍተር፣ ዲብ በዐድ ክልውቅ ለሀላ ነዓሬ እግል ልትሀወን ለትበጽሐት እትፋቅየት ዘብጥ ወአንበቶት ህድግ ዲብሎማስየት ፈዓሊ እግል ልግባእ እግል ልሽቄ ክምሰልቱ ሸርሐ። ጀነራል ከሊፋ ሐፍተር እሊ ለሐበረ ምስል ርኢስ ፈረንሳ ኢማኑኤል ማክሮን ዲብ መዲነት ፓሪስ ሐቆለ ወደዩ ህድግ ቱ። ምናተ ዴሽ ሕኩመት ሊብያ ጻብኢት ምን ኢተአትካርም ምነ እትፋቅ እግል ልፍገር ክምሰል ቀድር ጀነራል ሐፍተር ለሐዝር ህላ። ፈረንሳ ዲብ መዲነት ትሪፖሊ ገብእ ለሀላ ሸፍ እግል ልትሀወን ለትበጽሐት እትፋቅየት አትካራም ዘብጥ ወህድግ ዲብሎማስየት ፈዓል እግል ልግባእ ጅህድ እግል ትውዴ ክምሰልቱመ ሐበረት። ምናተ ዲብ ሊብያ ለገብእ መትአታታይ ካርጅ እግል ለጤልል ዝያድ ለአክዮ ክምሰል ሀላ መተቅብለት ናይለ ድዋር ለአፍህሞ። እት ፍንጌ ዴሽ ሕኩመት ሊብያ ወጀነራል ከሊፋ ሐፍተር ለልትመርሖ ስልሓም ሐሽምት ዲብ መዲነት ጠራብልስ ገብእ ለሀላ ሐርብ፣ እብ ፍንቱይ ምነ ሐልፈ ወርሓት ቅሩብ ዲብ ልትደቀብ መጽእ ክምሰል ሀላመ ተቃሪር ለአክዶ። ሓይሳም መጣብላትና አክባር ዴለ ታማ ሰላመት ንትርኤ።